So hello guys, most welcome to my new vlog. ତ ଭାଇ, ଆଜି ଆମର ଫ୍ୟାମିଲି ସାଙ୍ଗେ ମୁଇଁ ଆଇଛେ ତିଖାଲି ଡ୍ୟାମ୍, ଯେନ୍ଟା କି ଅଛେ ଆମର ଖରିଆରେ। ଆଉ ଇନ ବହୁତ ମାନେ ଆଡଭେଞ୍ଚର ଏଟା ୱାଟର ସ୍ପୋର୍ଟ ହଉଛେ। ତ ଚାଲନ୍ ଯାଇକିନା ଜଲ୍ଦି ମସ୍ତି କର୍ମା, ମଜା କର୍ମା, ଏନ୍ଜୟ କର୍ମା। ଓକେ, ସୋ ଏଟା ଆମର ଲକି ଆଣ୍ଟି। ଇଆଡ଼େ ସବୁ କାକା କାକି ଅଛନ୍। ଏଟା ଆମର ଦାଦା। ହ୍ୟାଲୋ ଦାଦା। ହ୍ୟାଲୋ। ଏ ଭାଉଜ। आजा, आजा। ये हमारा भैया है बिहान। କାକା ସମସ୍ତେ ଅଛନ୍ ଆଉ। ସୋ ଗାଇସ୍, ଯିମା ଆଉ ଲେଟ୍ ନାଇଁ କରୁ, ଫଟାଫଟ ଯାଇକିନା ପହଞ୍ଚି ଯିମା। आजा। ये पकड़ तो भाई थोड़ा। छोड़ना मत, है, इसको अभी रखेंगे फोन में। ओ। ये क्या है? ରଖିଦେଲ, ସିଟ୍‌ରେ ରଖିଦେଲ। ଭଲ କଲା। ये क्या है? ଗାଡ଼ିତେ ରଖିଦେଇଥି ତ। ଲାଇଫ୍ ଜ୍ୟାକେଟ୍ ତ। ଆଜା, ଆଜା। କାକା, ହାଇ କହିଦିଅ। ହାଇ। ସୋ ଗାଇସ୍, ଅଭି ଆମେ ଯାଉଛୁ। ତ ଭାଇ, ଦେଖିପାରୁଥିବେ, हैं, बोटिंग करने। बिहान, तू कुछ बोलेगा क्या? हैं? हेलो गाइस, हम लोग, रुक जा। हेलो गाइस, आज हम बोटिंग करने आए हैं। तिखाली डैम पर। तिखाली डैम पर। खाली डैम। खाली नहीं, तिखाली, तिखाली। तिखाली डैम पर। और आज हम बोटिंग करेंगे। और आज हम बोटिंग करेंगे। एडवेंचर्स वाला भी करेंगे, है ना? एडवेंचर वाला पर भी करेंगे। ସୋ ଭାଇ, ଦେଖିଲେ ତ ସିନ୍‌ଟା ପୁରା ମସ୍ତ ଅଛେ। ଦେଖୁଛେ, ଓକେ। କେନ୍ଟା? ଦିଅ, ଦିଅ, ଦିଅ। ହଁ, ଥାଉ, ଲାଇଫ୍ ଜ୍ୟାକେଟ୍ କିଛି ଦରକାର ନାଇଁ ପଡ଼େ ହେଟା। बोटिंग करेगा क्या आज? आजा, नॉर्मल वाले। सो गाइस, अभी हम लोग मतलब କାଁ କରମୁ କି ଲାଇଫ୍ ଜ୍ୟାକେଟ୍ ପିନ୍ଧମୁ। ଆମେ ସବୁ ଲୋକ ଧର, ସବୁ ଲୋକ ଲଗା, ଏକା ସାରି ଲଗା, ଯେନ୍ ଯେନ୍ ଆଡଭେଞ୍ଚର ଯିବା। ଏ, ଫୋନ୍ ପକଡ଼, ମୁଇଁ ଲଗେଇ ଦଉଛେ, ଫୋନ୍ ପକଡ଼, ଫୋନ୍। ସାଇଜ୍ ନା, ଗୋଟେ ସାଇଜ୍ କି ବଡ଼ ସାଇଜ୍ ବି ଅଛେ। ଗାଇସ୍, ଏବେ ଆମେ ଲାଇଫ୍ ଜ୍ୟାକେଟ୍ ପିନ୍ଧି ସାରିଲୁ, ଦେଖି ପାରୁଥିବେ। ଓ, ଏଇଟା ମୋର ଟ୍ରାଇପଡ୍। ମମି, କାଇଁ ଗଲ? ହାଏ, ହାଏ। ଚଷମା, ଚଷମା ବେ, ମୁଇଁ ଚଷମା ନାଇଁ ପିନ୍ଧ ନା ରେ, ବସ। ବାପା, ଫଟୋ ଗୋଟେ। ଏ ଦେ। କହିଦିଅ ଟିକେ, ଏ ଧର, ଧର, ଲଗେଇ ଆଣ୍ଟି। ଆମର ସବୁ ଲୋକ ଜାଗା ହେଲା ତ। ହଁ, ହେଲା ନା। ଏ ସାଇଜ୍ ସମାନ ନା କେଁ? ବଡ଼ ସାଇଜ୍ ନାଇଁ ନା? ନାଇଁ, ବଡ଼ ସାଇଜ୍ ଅଛେ, ଢିଲା କର। କାହାକୁ ଟାଇଟ୍ ହଉଛି କି? ନାଇଁ। ନାଇଁ। ଯାହାର ଲୁଜ୍। ସୋ ଗାଇସ୍, ଏବେ ଭାଇ ଆମେ ବାହାରଲୁ ଆଉ ବୋଟିଂ କରବା ଲାଗି। ତ ଦେଖି ପାରୁଥିବେ, ଏନ୍ତା ସବୁ ସିନ୍‌ଟା ଅଛେ, ଆଉ କାଁ କହିବି। ହଁ, ଇନୁ। ଆଡଭେଞ୍ଚର ନାଇଁ, ଆମର ନର୍ମାଲ ହେ, ନର୍ମାଲ। ବିହାନ, ବିହାନ କେ ନିଅ। ସକାଳେ କଥା ହେଇଛୁ ନା, ଫୋନ୍ କରି। नहीं, बोले हैं मेरे पास नहीं बैठने के लिए बोले हैं। ଫଟୋ ଗୋଟେ କାଢ଼ିଦେମା, ଇଆଡ଼େ ଦେଖ। ନର୍ମାଲ। ରେଡି, ହିପ୍ ହିପ୍ ହୁର୍ରେ! ହିପ୍ ହିପ୍ ହୁର୍ରେ! ମମି ଫମି ସବୁ ବସଲେ। କେନ ମୁଇଁ? ଆସ। ତମେ ଦୁଇ ଜଣ ବସ, ଦେଖି ତମେ ଏନେ ବସ, ତୁଇ ହେନେ ବସ, ତୁଇ ଫଟୋ କରିବୁ। ହଁ, ଠିକ୍ ଅଛେ, ଓକେ, ଓକେ। ସୋ ଗାଇସ୍, ଦେଖିପାରୁଥିବେ, ସମସ୍ତେ ଏବେ ବସିଗଲେ। ହ୍ୟାଲୋ ତ ଟିକେ କୁହ, କମ ସେ କମ କାକି। ଏ, ଭଲ୍ ହେଇଛେ। ତ ଫାଇନାଲି ଆମର୍ ବୋଟ୍‌ଟା ମାନେ ଷ୍ଟାର୍ଟ ହେଇଗଲା। ଆଗକେ ଗଲେ ମଜା ଲାଗବା। ଏ, ଫଟୋ କାଢ଼ ଛେନେ। ଏ, ତୋର ଆଇଛେ। କାଢ଼ୁଛେ, କାଢ଼ୁଛେ। गाड़ी चाहिए। ମା ରକ୍ଷା କରବା ଲୋକ ସେ ଆଏ, ଡରବାର। ତାର୍ ତଲେ ଏଇସନୁ ମା ରକ୍ଷା କରବା। ନାଇଁ, ନାଇଁ, ହେମାନେ ଆଏବେ ଯେ, ନାଇଁ ବନ୍ଦ କଲା। ସାଙ୍ଗେ ଯିମୁ, ସାଙ୍ଗେ ଯିମୁ। ନା, ନା। ହ୍ୟାଲୋ। आजा, आजा भाई, हमारे पास भी थोड़ा आजा। आजा, आजा, आजा। ଓ, ଇଆଡୁ ବଢ଼ିଆ। ଏତେ ମସ୍ତ ନା, କାକି, ଇଆଡ଼େ, ଇଆଡ଼େ, ଲଭଲି ଆଣ୍ଟି, ଇଧର, ଇଧର। ହାତ ଟିକେ ଟେକନୁ। ଲକି ଆଣ୍ଟି କାଇଁ ଗଲ? ଲକି ଆଣ୍ଟି। ଭାଇ, ଫାଇନାଲି ଆମେ ରାଉଣ୍ଡ ରାଉଣ୍ଡ ଖେଲୁଛୁ। ରୋଶନ ଭାଇ ମଜା ନଉଛନ୍। ସୋ ଭାଇ, ଆମର୍ ବୁଲାବୁଲି ସରଲା, ତ ଏବେ ଆମେ ବୋଟ୍ରୁ ଉତରୁଛୁ। ଚାଲ, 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 ଚଘ। ମମି, ଚାଲ, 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 ହେଲା। ଇନ ଫଟୋ। ସୋ ଗାଇଜ୍, ଲକ୍ଷ୍ମୀ ଆଣ୍ଟି ମୁଇଁ କିନା ଲଗଭଗ ଗୁଟେ ମାସ ହେଇଯିବା ବାହାରେ ବୁଲାବୁଲି ନାଇଁ କରବାର। କି ଦୁଃଖରେ ବୋପା। ଆଜି ବହୁତ ଦିନ ପରେ, ମାନେ ଲଗଭଗ 5 ଇୟର ପରେ ଆମେ ଦୁଇ ଲୋକ ଆସିଲୁ ତିଖାଲି ଡ୍ୟାମ୍କେ, ହେଟା ବି ୱିଥ୍ ଫ୍ୟାମିଲି, ଆମର ଫ୍ୟାମିଲି ସାଙ୍ଗେ। ତ କାଁ କହେମୁ, ଦୁଃଖେ ସୁଖେ ଚାଲୁଛୁ ଆଉ ନା କାଁ କେନ୍ତି? ଦୁଃଖେ ସୁଖେ ଆଉ। ତ ଚାଲ, ଆମର ଗାଡ଼ି ରେଡ଼ି ହେଇଗଲାନ, ଜଲ୍ଦି ଯିମା, ନହେଲେ ପରେ ଆମେ ଦୁଇ ଲୋକ ଗାଡ଼ି ଦେଖ ଯେବେ। ଇଟା ଆମର ଗାଡ଼ି, ଇନ ଆମେ ଯିମୁ ଏବେ। ଦେ ଆମର ଆଇ ହେଲେ, ଆମର ଆଇନୁ ବଢ଼ିଆ କଥା ଗୋଟେ ଶୁଣମା, ଚାଲ। କାଣା କହିବି? ଯେଟା ବି ମନ ଇଚ୍ଛା। ଆମେ ଭବାନୀପାଟଣାନୁ ବୁଲି ଆସିଛୁଁ। ହଁ। ତିଖାଲି ଡ୍ୟାମ୍। ହଁ। ତମେ ବି ବୁଲି ଆସ। ଚୁଟକୁଲା ଗୋଟେ ଶୁନା ହବ ଭାଇ। ଚୁଟକୁଲା କାଣା ଶୁନେବି? ବୋଲେ ରୋମାଣ୍ଟିକ ବାଲା। ନାଇଁ, ମତେ ନାଇଁ ଆସେ। କମେଡି ବାଲା। କମେଡି ବାଲା ବି ନାଇଁ ଆସେ। ହଁ, ଚାଲ। ବାଏ, ଆମେ ଯାଉଛୁ। ଖାନା ଖାଇଲା ବେଲେ। ସୋ ଭାଇ, ଆଜି ଆମର ଲକି ଆଣ୍ଟିର ବର୍ଥଡେ ଅଛି ନାଇଁ କି aunty? Birthday to you. Happy birthday to you. Happy birthday to you, Lucky aunty. Happy birthday to you. ଏ ଆଇ, ଗୁଟେ ଶାୟରୀ ଗୁଟେ ହେଇଯାଉ। ଶାୟରୀ ଗୁଟେ। ନା, ନା। ଯେ ନା, ନା। ତ ଏବେ ଆମେ ସବୁ ଖାଇବା ଲାଗି ବସିଛୁଁ, ଯିଏ ଯାହାର ଅର୍ଡ଼ର କଲା। ଆଉ ମୋରଟା ତ ଅଛି ମଟନ୍, ଡାଲି, ସାଲାଡ। Leg piece. ଚୁସି ଦିଅ। ସୋ ଗାଇଜ୍, ବୋଟିଂ କରିକିନା ଆମେ ଏବେ ମାନେ ତିଖାଲି ଡ୍ୟାମ୍କେ ଆଇଲୁ। ତିଖାଲି ଡ୍ୟାମ୍ ଆଡ଼େ ଯାଉଛୁ, ଯେନ୍ଟା ମାନେ ବାନ୍ଧିଛନ୍ ଦୁଇଟା ପାହାଡ଼ର ମଝିରେ ନା? ହଁ। ତ ମିଟ୍ ମାଇ ଲକି ଆଣ୍ଟି। ଆଜି ଲକି ଆଣ୍ଟିର ବର୍ଥଡେ। ପୁରା ବଢ଼ିଆ ବଢ଼ିଆ ଦିନଟା ଆଜି ପଲେଇ ଗଲା ନା ଲକି ଆଣ୍ଟି? ହଁ, ମସ୍ତ ଏନ୍ଜୟ କଲୁ ଆଜି। ସବୁ ଇଏ କରିଛନ୍ ଏଟା ଆମର ନବୀନ ବାବୁ ନା? ତ ଚାଲ ଜଲ୍ଦି ଯିମା, ବୁଲାବୁଲି କର୍ମା, ଦେଖମା, ମସ୍ତ ଏନ୍ଜୟ କର୍ମା, ଆଏମା ଆଉ। ରୋଶନ ଭାଇ। ତ ଭାଇ, ଉପରେ ଦେଖି ପାରୁଥିବେ, ପୁରା ଭିଉଟା ମସ୍ତ ଅଛେ। ଇଟା ହେଲା ଆମର୍ ଖରିଆରର ତିଖାଲି ଡ୍ୟାମ୍। ଇଆଡ଼େ ପାର୍କିଂ ଫାର୍କିଂ ଲାଗି ସୁବିଧା ଅଛେ, ଇଆଡ଼େ ଡ୍ୟାମ୍ଟା ଅଛେ। ଆଉ ଇଆଡ଼େ ଭାଇ ପୁରା ବନ୍ଧା ହେଇଛେ ଇଟା। ये हमारा भाई है छोटा शहजादा। अबे इधर देख ना, साइड मत जा, गिर बिर जाएगा। चल चल चल, उधर चल। ଘିରି ଯିବାକୁ ପଡ଼ା ଫୁଟି ଫୁଟା କଲେ। କାଲିଆ ନେଇ ଛିଡ଼ା। ବିହାନ ବିଚରାଟା ଛାଡ଼ିଦେଲେ। ଏ ବିହାନ। ଲୋକି ଆଣ୍ଟି, ଲୋକି ଆଣ୍ଟି। ଆଇ, ନାଇଁ ଛାଡ଼, କାନ୍ଦି ଲାଗୁଛି। ବର୍ତ୍ତମାନ ଆଣ୍ଟି ଆଉ ଆଇ ଭେଟଘାଟ ହେବେ। ମାତ୍ର ଖାଇବୁ କି ରେ ବୁନି?